ܐܗܐ ܚܕܒܫܒܐ ܦܝܫܐ ܝܠܗ ܩܪܝܐ ܐܫܬܐ ܕܨܘܡܐ. ܫܘܒܚܐ ܠܫܡܐ ܕܡܪܢ ܝܫܘܥ ܡܫܝܚܐ ܕܩܡ ܝܗܒܠ ܠܢ ܚܝ̈ܐ ܓܘ ܕܐܢܝ ܥܕܢܬ̈ܐ ܒܪ̈ܝܟܐ ܕܨܘܡܐ، ܘܥܕܢܬ̈ܐ ܕܕܝܪܬܐ ܠܘܬ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܩܪܐ ܠܢ ܓܘ ܐܘܢܓܠܝܘܢ ܕܐܕܝܘܡ، ܝܗܘܐ ܡܢ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ 9 ܘ10، ܕܓܘܗ ܡܪܢ ܡܠܘܦܐ ܝܠܗ ܩܐ ܕܝܢ ܐܗܐ ܡܢܕܝ. ܒܐܡܪܐ ܝܠܗ: ܐܢܐ ܝܘܢ ܪܥܝܐ ܛܒܐ، ܘܪܥܝܐ ܛܒܐ ܕܓܢܗ ܟܐ ܕܒܚ ܠܗ ܡܢ ܓܒܐ ܕܥܪ̈ܒܐ ܕܝܗ. ܗܝ ܥܕܢܐ ܕܫܡܥܚ ܠܗ ܐܗܐ ܗܡܙܡܢ ܕܡܪܢ، ܠܒܢ ܟܐ ܚܕܐ، ܟܐ ܦܣܩܚ، ܕܝܠܢܐܝܬ ܐܚܢܢ ܡܫܝܚܝ̈ܐ، ܣܒܒ ܐܝܬܠܢ ܚܕ ܪܥܝܐ، ܘܐܝܬܠܢ ܚܕ ܡܕܒܪܢܐ ܕܝܠܗ ܦܪܘܩܐ ܝܫܘܥ ܡܫܝܚܐ، ܟܐ ܬܓܒܪ ܩܐ ܚܝܘܬܐ ܕܦܣܩܐ ܕܝܢ، ܕܥܢܐ ܕܝܢ، ܒܟܠ ܒܣܝܡܘܬܐ ܘܚܘܒܐ، ܘܫܘܪܝܐ ܠܗ ܒܕܒܚܬܐ ܕܓܢܗ، ܘܡܚܝܬܐ ܠܙܩܝܦܐ ܩܕ ܦܪܥ ܛܝܡܐ ܡܢ ܓܒܐ ܕܟܠܢ. ܗܝ ܥܕܢܐ ܕܫܡܥܚ ܠܗ ܐܗܐ ܟܐ ܚܕܐ ܠܒܢ ܡܓܕ ܘܟܐ ܦܣܩܚ. ܒܥܝܢ ܐܕܝܘܡ ܬܢܢ ܚܕܐ ܩܨܬ ܕܚܕ ܡܫܝܚܝܐ، ܗܝ ܥܕܢܐ ܕܫܡܥ ܠܗ ܐܗܐ ܗܡܙܡܢ ܕܐܠܗܐ ܘܟܐ ܚܕܐ ܠܒܗ. ܚܕܐ ܥܕܢܐ، ܗܠܒܬ ܝܠܗ ܚܕܐ ܩܨܬ، ܘܩܨܬ ܪܒܐ ܓܗ̈ܐ ܐܢܫܐ ܟܐ ܝܠܦ ܡܢܝܗܝ، ܟܐ ܫܩܠ ܣܘܟܠܐ ܝܢ ܡܥܢܝܐ، ܐܘܦ ܙܐ ܟܐ ܩܢܐ ܢܣܝܢܐ. ܚܕܐ ܥܕܢܐ ܐܝܬ ܗܘܐ ܚܕ ܡܫܝܚܝܐ ܐܚܟܝ ܩܐ ܓܢܗ ܟܐ ܡܚܒ ܗܘܐ. ܡܚܒ ܗܘܐ ܓܢܗ، ܝܗܘܐ ܐܢܝܐ، ܝܗܘܐ أناني، égoïste. ܟܝܚܐ ܝܗܘܐ ܡܢ ܢܓܣܬܢ، ܢܦܠ ܠܗ ܓܘ ܢܬܐ ܕܝܗ ܐܗܐ ܚܒܪܐ، ܝܢ ܐܗܐ ܗܡܙܡܢ ܕܡܪܢ، ܒܐܡܪܐ ܝܠܗ: ܐܢܐ ܝܘܢ ܪܥܝܐ ܛܒܐ، ܘܪܥܝܐ ܛܒܐ ܟܐ ܕܒܚ ܠܗ ܓܢܗ ܡܢ ܓܒܐ ܕܥܪ̈ܒܐ. ܗܝ ܥܕܢܐ ܕܩܡ ܫܡܥ ܠܗ ܩܐ ܕܐܗܐ ܗܡܙܡܢ، ܗܘܐ ܠܗ ܪܗܬ ܐܗܐ ܐܢܝܐ، ܐܗܐ ܐܚܟܝ ܕܡܚܒ ܓܢܗ. ܐܬܐ ܗܘܐ ܗܕܟܐ ܒܪܗܛܘܬܐ، ܡܢ ܢܓܣܬܢ ܐܬܝܐ ܝܠܗ ܚܕ ܩܠܐ ܓܘ ܢܬܗ، ܗܡܙܘܡܐ ܝܠܗ ܡܢܗ. ܩܠܐ ܕܬܪܬܐ ܕܝܗ، ضمير ܕܝܗ. ܒܐܡܪܐ ܝܠܗ ܩܐ ܕܝܗ: ܦܠܢ، ܪܒܐ ܗܘܐ ܠܘܟ ܪܗܬ ܕܫܡܥ ܠܘܟ ܐܗܐ ܦܬܓܡܐ. ܡܘ ܡܢܕܝ ܩܡ ܥܒܕ ܠܘܟ ܕܗܘܐ ܠܘܟ ܪܗܬ؟ ܐܡܝܪܗ: ܕܐܟܝ ܠܐ ܗܘܢ ܪܗܬ، ܐܢ ܡܫܝܚܐ ܝܠܗ ܪܥܝܐ ܛܒܐ ܘܡܪܘܝܐ ܩܐ ܕܝܝ ܓܘ ܚܝܘܬܝ، ܕܐܟܝ ܠܐ ܚܕܢ، ܕܐܟܝ ܒܬ ܠܐ ܦܣܩܢ؟ ܐܡܝܪܗ ܩܐ ܕܝܗ: ܡܘܕܝ ܝܘܬ ܦܪܡܘܝܐ ܡܢ ܕܐܘܐ ܕܐܬ ܫܒܩܐ ܝܠܗ ܩܐ ܕܝܘܟ ܩܕ ܚܕܬ؟ ܐܡܝܪܗ: ܕܐܟܝ؟ ܦܪܡܘܝܐ ܝܘܢ ܩܕ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܐܠܗܐ ܡܠܬܐ ܨܠܐ ܠܗ، ܗܘܐ ܠܗ ܒܪܢܫܐ، ܘܕܒܝܚܐ ܠܗ ܓܢܗ ܩܐ ܕܝܢ ܐܚܢܢ ܚܛܝ̈ܐ، ܘܩܡ ܩܢܐ ܠܢ، ܩܡ ܕܗܘܚ ܩܐ ܕܝܗ ܥܕܬܐ، ܘܩܡ ܗܘܚ ܩܐ ܕܝܗ ܥܪ̈ܒܐ، ܘܗܘܢ ܪܥܝܐ ܩܐ ܕܝܢ. ܐܡܝܪܗ ܩܐ ܕܝܗ ܗܘ ܩܠܐ ܕضمير ܕܝܗ، ܐܡܝܪܗ: ܡܓܕ ܐܢܬ ܦܪܡܘܝܐ ܝܘܬ ܠܗ ܐܗܐ ܡܢܕܝ؟ ܐܡܝܪܗ: ܕܐܟܝ؟ ܐܡܝܪܗ: ܡܘܚܒܝ، ܐܢܬ ܒܩܪܝܐ ܝܘܬ ܡܢ ܓܪܓܐ ܕ14 ܡܢ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ10. ܐܝܢܐ ܩܐ ܕܝܘܟ ܒܥܝܢ ܕܥܪܬ ܘܩܪܬ ܡܢ ܫܘܪܝܐ ܕܐܗܐ ܐܘܢܓܠܝܘܢ. ܠܐ ܐܚܟܝ ܫܩܘܠ ܐܗܐ 14. ܕܥܘܪ. ܫܩܠ ܠܗ ܟܬܒܐ ܕܚܕܬܐ ܘܕܥܪܗ. ܡܫܘܪܐ ܠܗ ܒܩܪܝܐ ܡܢ ܩܦܠܐܘܢ 1، ܡܥܢܝܐ ܩܦܠܐܘܢ ܕ10 ܘܓܪܓܐ ܕ1. ܘܗܕܟܐ ܟܬܝܒܐ ܝܠܗ: ܐܡܝܪܗ ܝܫܘܥ: ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܡܢܝ ܕܠܐ ܥܒܪ ܡܢ ܬܪܥܐ ܓܘ ܓܘܡܐ ܕܥܪ̈ܒܐ، ܐܠܐ ܐܣܩ ܡܢ ܕܘܟܐ ܐܚܪܬܐ، ܓܢܒܐ ܝܠܗ ܘܓܝܣܐ. ܐܝܢܐ ܗܘ ܕܥܒܪ ܡܢ ܬܪܥܐ، ܪܥܝܐ ܕܥܪ̈ܒܐ ܝܠܗ. ܐܡܝܪܗ ܩܐ ܕܝܗ: ܟܠܝ ܗܠ ܐܟܐ. ܦܪܡܘܝܐ ܝܘܬ ܠܗ ܐܘܐ ܡܘܕܝ ܝܠܗ ܟܬܝܒܐ؟ ܐܡܝܪܗ: ܗܐ، ܕܐܟܝ ܒܚܙܝܐ، ܕܐܟܝ ܦܪܡܘܝܐ ܝܢܐ ܩܕ ܡܫܝܚܐ ܝܠܗ ܬܪܥܐ، ܓܠܝܐ ܝܠܗ ܩܐ ܕܝܢ ܟܠ ܕܥܒܪ ܒܕܐܘܐ ܬܪܥܐ ܒܬ ܝܠܗ ܡܪܐ ܘܝܠܗ ܦܪܘܩܐ. ܘܐܡܝܪܗ: ܡܘܕܝ ܚܙܝܐ ܡܢܕܪܫ ܐܚܪܢܐ ܓܘ ܕܐܗܐ ܡܢܕܝ؟ ܐܡܝܪܗ: ܒܚܙܝܐ ܝܘܢ ܩܕ ܐܝܬܢ ܓܢܒܐ ܘܓܝܣܐ. ܐܡܝܪܗ: ܨܦܝܝ ܒܚܙܝܐ ܝܘܬ ܠܗ ܓܢܒܐ ܘܓܝܣܐ؟ ܐܡܝܪܗ ܩܐ ܕܝܗ، ܐܡܝܪܗ: ܨܦܝܝ ܡܪܐ. ܡܟܡܠ، ܣܝ. ܡܛܐ ܠܗ ܠܓܪܓܐ ܕ4، ܐܡܝܪܗ: ܠܐ ܗܐ ܢܛܘܪܐ ܕܬܪܥܐ ܟܐ ܦܬܚ ܬܪܥܐ، ܘܥܪ̈ܒܗ ܟܐ ܫܡܥܝ ܩܠܗ، ܘܟܐ ܩܪܝ ܠܗܘܢ ܒܫܡܝܗܝ ܘܦܠܛ ܠܗܘܢ، ܘܐܝܡܢ ܕܦܠܛ ܠܗܘܢ ܟܠܝܗܝ ܐܪܒܥ ܟܐ ܐܙܠܝ ܠܩܕܡܝܗܝ ܘܐܪܒܥ ܟܐ ܐܙܠܝ ܒܬܪܗ ܣܒܒ ܟܐ ܝܕܥܝ ܠܗ ܩܠܗ. ܐܡܝܪܗ ܟܠܝ ܠܐܟܐ. ܦܪܡܘܝܐ ܝܘܬ ܡܘܕܝ ܝܠܗ ܟܬܝܒܐ ܠܐܟܐ؟ ܒܐܡܪܐ ܝܠܗ ܗܐ. ܟܕ ܡܪܢ ܙܒܢ ܠܗ ܩܐ ܕܝܗ ܒܕܡܗ ܥܕܬܐ ܘܥܪ̈ܒܐ ܗܘܐ ܠܗܘܢ ܩܐ ܕܝܗ، ܘܐܘܢ ܟܐ ܡܪܥܐ ܠܗܘܢ ܕܘܟܢ̈ܐ ܫܡܝܢ̈ܐ ܘܕܘܟܢ̈ܐ ܒܣܝܡ̈ܐ، ܘܐܡܝܪܗ ܐܘܦ ܙܐ ܐܘܢ ܟܐ ܥܪ̈ܒܐ ܟܐ ܫܡܥܝ ܠܗ ܩܠܗ، ܩܠܐ ܕܡܪܝܗܝ ܘܟܐ ܐܙܠܝ ܒܬܪܗ. ܐܡܝܪܗ ܩܐ ܕܝܗ ܐܢܬ ܡܘܕܝ ܝܠܗ ܫܘܦܘܟ ܓܘ ܕܐܗܐ ܡܢܕܝ، ܐܢܬ ܐܝܟܐ ܝܘܬ؟ ܐܡܝܪܗ ܐܢܐ ܝܘܢ ܥܪܒܐ ܕܡܪܢ. ܐܡܝܪܗ ܡܓܕ ܝܘܬ ܥܪܒܐ ܕܡܪܢ؟ ܐܡܝܪܗ ܗܐ. ܐܡܝܪܗ ܕܐܟܝ؟ ܐܡܝܪܗ ܐܢܐ ܟܐ ܨܝܡܢ، ܟܐ ܨܠܢ، ܟܐ ܐܙܠܢ ܥܘܡܪܐ، ܘܗܝ ܥܕܢܐ ܦܪܦܠܢ ܒܐܠܗܐ، ܫܟܝܪܐ ܐܠܗܐ ܝܠܗ ܐܠܗܐ ܡܘܪܚܡܐ ܥܠܝ ܘܟܠ ܚܕ ܡܢܕܝ. ܐܡܝܪܗ ܕܘܙ ܝܘܬ. ܐܝܢܐ ܦܪܡܘܝܐ ܝܘܬ ܡܘܕܝ ܝܠܗ ܡܥܢܝܐ ܕܪܥܝܐ ܛܒܐ ܟܐ ܕܒܩ ܕܒܝܚܐ ܠܗ ܓܢܗ ܡܢ ܓܒܐ ܕܥܪ̈ܒܐ؟ ܐܡܝܪܗ ܝܕܥܬ ܡܘܕܝ ܝܠܗ ܡܥܢܝܐ ܕܕܒܚܬܐ؟ ܐܡܝܪܗ ܗܐ، ܐܢܫܐ ܩܕ ܕܒܚ، ܗܝ ܥܕܢܐ ܚܕ ܛܠܒ ܡܢܗ ܘܣܢܩ ܘܝܗܒܠ. ܐܡܝܪܗ ܝܕܥܬ ܡܘܕܝ ܝܠܗ ܕܒܚܬܐ؟ ܐܡܝܪܗ ܕܒܚܬܐ ܝܠܗ ܩܕ ܒܪܟܬ ܘܟܐܦܬ، ܛܥܢܬ ܐܚܘܢܘ̈ܬܘܟ ܚܬܘ̈ܬܘܟ، ܡܣܩܬ ܠܗܘܢ ܠܥܠ. ܗܘܬ ܚܕܐ ܣܡܠܬܐ ܩܐ ܐܚܘܢܘܟ ܚܬܘܟ، ܕܐܣܩܝ ܒܝܗ ܕܗܡܫܐ ܚܕܝ. ܐܝܢܐ ܐܢܬ ܥܒܕܬ ܠܗ ܐܗܐ ܕܒܚܬܐ؟ ܝܢ ܐܚܟܝ ܚܙܝܐ ܝܘܬ ܡܪܢ ܕܒܚ ܠܗ؟ ܐܢܬ ܒܫܡܥܐ ܝܘܬ ܠܗ ܩܠܐ ܕܡܫܝܚܐ؟ ܡܫܝܚܐ ܕܒܚܐ ܠܗ ܓܢܗ، ܗܘܐ ܠܗ ܕܒܚܐ. ܐܝܢܐ ܐܢܬ ܡܘܕܝ ܥܒܕܐ ܩܐ ܐܚܘܢܘܟ؟ ܣܒܒ ܐܚܟܝ ܡܚܘܒܐ ܝܘܬ ܩܐ ܓܢܘܟ. ܕܐܟܝ ܒܐܡܪܐ ܝܘܬ ܒܫܡܥܐ ܝܘܢ ܩܠܐ ܕܡܫܝܚܐ ܘܕܪܥܝܐ ܕܝܝ؟ ܕܐܟܝ ܒܐܡܪܐ ܝܘܬ ܐܢܐ ܒܐܙܠܐ ܝܘܢ ܒܬܪܗ؟ ܐܝܢܐ ܐܢ ܣܚܣܬ ܠܗ ܓܢܘܟ ܓܘ ܦܘܠܚܢܐ ܕܝܘܟ، ܐܚܟܝ ܒܚܙܝܐ ܝܘܬ ܠܗ ܐܢܬ ܓܢܘܟ ܘܒܢܘܫܘܟ ܐܚܟܝ. ܐܢܐ. يا رب. ܐܗܐ ܝܘܬ ܒܐܙܠܐ ܒܬܪ ܕܗܘ ܪܥܝܐ؟ ܝܢ ܝܘܬ ܒܐܙܠܐ ܒܬܪ ܕܐܘܢ ܕܟܝܪܘܟ ܩܕܡܝܐ، ܐܘܢ ܕܝܠܗ ܓܢܒܐ؟ ܐܗܐ ܐܢܢܝܐ، ܐܗܐ ܡܚܒܢܐ ܕܓܢܗ، ܟܐ ܚܫܒ ܡܠܝܢܬܐ ܝܠܗ ܩܕ ܐܝܬ ܠܗ ܡܫܝܚܐ ܪܥܝܐ ܛܒܐ ܕܒܝܚܐ ܠܗ ܓܢܗ ܒܘܬ ܕܝܗ. ܐܝܢܐ ܠܐ ܝܕܥ ܡܫܝܚܐ ܒܛܠܒܐ ܝܠܗ ܡܢܗ، ܠܐ ܐܚܟܝ ܩܐ ܓܢܗ ܚܝܐ. ܠܐ ܐܚܟܝ ܩܐ ܓܢܗ ܚܝܐ. ܗܝ ܕܒܚܬܐ ܓܘܪܬܐ ܐܢܫܐ ܝܗܒܠ ܠܗ ܗܝ ܥܕܢܐ ܕܕܒܚ ܘܦܠܚ ܩܐ ܐܚܘܢܗ، ܐܝܟ ܕܡܪܢ ܒܐܡܪܐ ܝܠܗ ܓܘ ܟܬܒܐ، ܟܠܗ ܢܡܘܣܐ ܓܕܡܐ ܝܠܗ ܓܘ ܬܪܝ: ܡܚܒܬ ܠܗ ܡܪܝܐ ܐܠܗܘܟ ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܘܡܚܒܬ ܠܗ ܐܘܦ ܙܐ ܩܪܝܒܘܟ ܐܝܟ ܕܝܘܟ. ܝܥܢܝ ܐܚܘܢܘܟ ܕܒܚܝܐ ܝܘܬ ܡܢܗ، ܕܒܚܙܝܐ ܝܘܬ ܠܗ ܒܟܠ ܕܘܟܐ ܒܥܝܬ ܠܗ. ܐܝܢܐ ܐܢ ܐܢܬ ܐܚܟܝ ܡܚܘܒܐ ܝܘܬ ܓܢܘܟ، ܕܐܟܝ ܒܚܫܒܐ ܝܘܬ ܠܗ ܓܢܘܟ ܩܕ ܝܘܬ ܚܕ ܥܪܒܐ ܡܢ ܡܪܢ؟ ܘܕܐܟܝ ܒܐܡܪܐ ܝܘܬ ܩܐ ܓܢܘܟ ܐܢܐ ܝܘܢ ܒܫܡܥܐ ܩܠܐ ܕܝܫܘܥ ܡܫܝܚܐ ܒܐܙܠܐ ܝܘܢ ܒܬܪܗ، ܘܩܠܐ ܕܝܫܘܥ ܝܠܗ ܪܒܐ ܨܦܝܐ، ܕܒܥܐ ܟܠ ܚܕ ܡܢܢ ܕܒܚ ܩܕ ܡܚܕܐ ܗܘ ܐܚܪܢܐ. ܐܗܐ ܚܕ ܒܠܟܐ ܝܘܢ ܐܢܐ. ܐܢܐ ܩܐ ܓܢܝ ܚܫܒܢ ܓܢܝ ܐܝܬܠܝ ܪܥܝܐ ܝܘܢ ܒܫܡܥܐ ܩܠܗ. ܐܝܢܐ ܐܚܟܝ ܓܢܝ ܡܚܘܒܐ. ܒܠܟܐ ܗܘܐ ܚܕ ܒܒܐ ܚܕܐ ܝܡܐ، ܕܐܕܝܘܡ ܝܘܡܐ ܒܚܫܒܐ ܝܢܐ ܩܐ ܓܢܝܗܝ ܐܝܬܠܗܘܢ ܪܥܝܐ ܝܫܘܥ ܡܫܝܚܐ، ܐܝܢܐ ܟܠܗ ܚܝܘܬܝܗܝ ܝܢܐ ܓܘ ܟܬܪ̈ܐ ܘمشاكل ܘܓܘ ܕܘܪܫܐ ܘܓܘ ܟܠ ܚܕ ܡܢܕܝ. ܒܠܟܐ ܝܠܗ ܚܕ ܡܕܒܪܢܐ، ܒܠܟܐ ܝܠܗ ܚܕ ܘܚܕ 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 ܘܪܒܐ ܓܘ ܕܐܢܝ ܚܝܘܬܐ. ܕܐܟܝ ܒܐܡܪܚ ܡܫܝܚܐ ܝܠܗ ܪܥܝܐ ܕܝܢ، ܘܐܚܢܢ ܠܐ ܝܘܚ ܒܫܡܥܐ ܩܠܗ؟ ܡܪܢ ܒܐܡܪܐ ܝܠܗ ܩܐ ܕܝܢ: ܥܪ̈ܒܐ ܕܝܝ ܟܐ ܝܕܥܝ ܠܝ ܘܐܢܐ ܝܕܥܢ ܠܗܘܢ، ܘܒܫܡܝܗܝ ܟܐ ܩܪܢ ܠܗܘܢ. ܡܪܢ ܟܐ ܝܕܥ ܠܢ ܟܠܢ، ܒܫܡܐ ܕܚܕ ܚܕ ܡܢܢ ܟܐ ܝܕܥ ܠܢ. ܐܝܢܐ يا رب ܐܚܢܢ ܝܕܥܚ ܠܗ ܡܪܢ ܡܓܕ؟ ܕܘܙܘܬܐ ܝܕܥܚ ܠܗ؟ ܐܗܐ ܡܫܝܚܐ، ܕܐܟܝ ܒܬ ܝܕܥܚ ܠܗ؟ ܒܬ ܝܕܥܚ ܠܗ ܡܢ ܟܡܐ ܚܘܒܐ ܡܩܪܘܒܐ ܝܘܚ ܩܐ ܐܚܘܢܢ، ܕܒܚܚ ܓܢܢ، ܡܟܦܚ، ܘܩܕ ܡܪܡܚ ܠܗ ܘܡܚܕܚ ܠܗ. ܠܐ ܣܦܪܚ، ܕܒܚܬܐ ܐܗܐ ܝܠܗ ܡܘܚܒ̈ܝ، ܕܒܚܬܐ ܝܠܗ ܥܕܢܐ ܕܐܢܫܐ ܝܗܒܠ ܡܢ ܩܕܡ ܛܠܒ. ܐܗܐ ܝܠܗ ܕܒܚܬܐ. ܘܠܐ ܫܩܠܢ ܚܩܐ. ܠܐ ܫܩܠܢ، ܠܐ ܣܦܪܢ ܩܕ ܐܢܬ ܡܕܥܪܬ ܠܗ ܩܐ ܕܝܝ. ܗܕܟܐ ܥܒܕ ܠܗ ܡܪܢ ܝܫܘܥ ܡܫܝܚܐ. ܡܪܢ ܝܫܘܥ ܡܫܝܚܐ ܠܐ ܣܦܪ ܠܗ ܩܕ ܐܚܢܢ ܛܠܒܚ ܡܢܗ ܩܕ ܐܬܐ. ܐܝܢܐ ܒܡܠܝܘܬܐ ܕܙܒܢܐ ܫܒܩ ܠܗ ܚܩܪܐ، ܫܒܩ ܠܗ ܠܘܓܐ ܕܝܗ، ܫܒܩ ܠܗ ܫܘܦܐ ܕܐܝܬ ܗܘܐ ܠܗ، ܗܘܐ ܠܗ ܚܕ ܒܪܢܫܐ ܪܓܐ، ܐܝܟ ܐܫܥܝܐ ܢܒܝܐ ܒܐܡܪܐ ܝܠܗ ܩܐ ܕܝܢ، ܘܕܒܝܚܐ ܠܗ ܓܢܗ ܩܐ ܒܘܬ ܚܕܟܡܐ ܣܪܝܒܐ ܩܐ ܐܠܗܐ، ܩܐ ܒܘܬ ܚܕܟܡܐ ܪܚܝܩܐ ܡܢ ܐܠܗܐ. ܐܝܢܐ ܡܢ ܣܒܒ ܡܚܒ ܠܗܘܢ، ܕܒܝܚܐ ܠܗ ܓܢܗ. ܐܚܢܢ ܕܐܟܝ ܡܨܚ ܐܡܪܚ ܝܠܗ ܪܥܝܐ ܕܝܢ ܝܫܘܥ ܡܫܝܚܐ ܘܐܚܢܢ ܠܐ ܝܘܚ ܒܕܒܚܐ؟ ܪܥܝܐ، ܡܪܢ ܒܐܡܪܐ ܝܠܗ ܓܢܗ ܟܐ ܕܒܚ ܠܗ. ܐܢ ܐܚܢܢ قدوة ܕܝܢ ܘܡܪܐ ܕܝܢ ܘܦܣܘܥܝ̈ܬܐ ܕܝܢ ܡܬܘܝܚ ܠܗ ܒܬܪ ܦܣܘܥܝ̈ܬܐ ܕܝܫܘܥ ܡܫܝܚܐ ܕܦܠܚ ܒܬܪܗ، ܓܪܓ ܥܒܕܚ ܐܝܟ ܕܐܘܢ ܒܐܡܪܐ ܝܠܗ ܩܐ ܕܝܢ. ܗܘ ܡܢܕܝ ܩܕܡܝܐ ܕܥܒܝܕ ܠܗ ܐܚܟܝ ܚܬܡ ܠܗ ܝܠܗ ܓܘ ܕܐܗܐ، ܓܘ ܕܒܚܬܐ. ܣܒܒ ܕܒܚܬܐ ܝܠܗ ܗܘ ܦܘܠܚܢܐ ܒܘܫ ܓܢܒܪܐ ܐܢܫܐ ܕܥܒܕ ܠܗ، ܐܢܫܐ ܕܒܚ. ܕܒܚ ܝܥܢܝ ܡܥܢܝܘܗ يضحي. من أجل، ܠܐ ܐܚܟܝ ܕܡܚܒ ܠܗ، ܐܝܢܐ من أجل، ܡܢ ܓܒܐ ܡܪܢ ܝܫܘܥ ܡܫܝܚܐ ܕܡܠܘܦܐ ܝܠܗ. ܥܕܢܐ ܕܐܡܪܚ ܡܟܦ ܓܢܗ، ܝܠܗ ܡܥܢܝܘܗ ܨܠܐ ܠܥܠܬܚ. ܠܐ ܐܚܟܝ ܚܫܒ ܓܢܗ ܐܢܐ ܘܒܣ، ܒܣ ܐܡܪܝ ܐܢܐ ܘܒܣ ܘܚܙܢ ܒܣ ܓܢܝ ܘܡܢܫܢ ܗܘ ܐܚܪܢܐ ܘܡܢܫܢ ܩܕ ܐܢܐ ܝܘܢ ܒܪܝܐ ܩܕ ܦܠܚܢ ܘܗܝܪܢ ܐܝܟ ܚܕ ܡܫܝܚܝܐ ܩܐ ܐܚܘܢܝ، ܗܝ ܥܕܢܐ ܝܕܥܢ ܒܓܢܝ ܩܕ ܐܢܐ ܒܚܕ ܐܘܪܚܐ ܒܢܦܠܢ، ܝܘܢ ܓܢܝܒܐ ܠܚܕ ܓܢܒܐ، ܗܘ ܕܓܘ ܫܘܪܝܐ ܕܐܘܢܓܠܝܘܢ ܐܡܝܪܢ، ܐܝܢܐ ܬܪܝ. ܝܠܗ ܪܥܝܐ ܘܓܢܒܐ. ܟܠ ܚܕ ܡܢܢ ܓܪܓ ܨܚܨܐ ܓܘ ܚܝܘܬܗ ܡܢ ܐܘܪܚܐ، ܒܐܘܪܚܐ ܕܚܝܘܬܐ ܕܓܢܗ ܘܡܢܕܝ ܕܝܠܗ ܒܚܝܐ ܓܘܗ، ܡܨܚܨܐ ܠܗ ܒܬܪ ܡܢܝ ܒܐܙܠܐ ܝܠܗ، ܒܬܪ ܡܪܢ ܝܫܘܥ ܡܫܝܚܐ ܝܢ ܒܬܪ ܚܕ ܐܚܪܢܐ ܓܢܒܐ ܕܝܠܗ ܡܬܘܠܩܢ. ܡܘܚܒ̈ܝ، ܐܕܝܘܡ ܝܘܡܐ ܐܝܬܠܢ ܪܒܐ ܟܬܪ̈ܐ ܓܘ ܚܝܘܬܢ ܦܪܨܘܦܝ̈ܐ، ܓܘ ܒܝܬܘܬܐ، ܓܘ ܫܘܬܦܘܝ̈ܬܐ، ܓܘ ܟܠ ܕܘܟܢ̈ܐ ܕܐܝܬܠܢ، ܐܝܬܠܢ ܟܬܪ̈ܐ ܠܐ ܐܬܝ ܠܫܪܝܐ ܡܢ ܒܢܘܢ̈ܢ، ܡܢ ܒܢܬ̈ܢ، ܡܢ ܓܢܢ، ܡܢ ܐܚܪ̈ܢܐ ܘܐܚܪ̈ܢܐ. ܐܝܢܐ ܐܚܟܝ ܚܕ ܒܬ ܫܪܐ ܠܗ ܩܐ ܕܝܢ، ܐܗܐ ܪܥܝܐ. ܪܥܝܐ ܛܒܐ ܕܝܠܗ ܝܫܘܥ ܡܫܝܚܐ. ܐܢ ܐܗܐ ܚܝ̈ܐ ܡܕܒܪܢܐ ܓܘ ܟܠ ܚܕ ܠܒܐ ܕܟܠ ܚܕ ܡܗܘܡܢܐ، ܐܗܐ ܡܪܢ ܝܫܘܥ ܡܫܝܚܐ ܒܬ ܦܪܩ ܠܗ ܚܝܘܬܐ ܒܣܝܡܘܬܐ ܘܣܠܡܬ. ܐܝܢܐ ܐܢ ܐܢܐ ܐܕܝܘܡ ܡܚܕܝܐ ܝܘܢ ܩܐ ܓܢܝ ܘܐܡܪܐ ܝܘܢ ܐܝܬܠܝ ܪܥܝܐ ܛܒܐ، ܐܝܢܐ ܥܪܒܐ ܕܪܥܝܐ ܛܒܐ ܟܐ ܫܡܥܝ ܠܗ ܩܠܗ ܘܐܙܠܝ ܒܬܪܗ. ܥܒܕܝ ܐܝܟ ܕܗܘ ܥܒܝܕܐ ܝܠܗ. ܩܐ ܗܕܟ ܡܘܚܒ̈ܝ، ܕܐܗܐ ܥܕܢܐ ܕܨܘܡܐ ܘܬܝܒܘܬܐ ܘܕܥܪܬܐ ܕܡܪܢ ܝܫܘܥ ܡܫܝܚܐ، ܟܠ ܚܕ ܡܢܢ ܨܚܨܐ ܠܗ ܓܢܗ، ܐܡܪ: ܒܓܕ ܐܢܐ ܝܘܢ ܥܪܒܐ ܕܡܪܢ؟ ܣܒܒ ܐܗܐ ܝܠܗ ܚܕ ܒܘܩܪܐ ܪܒܐ ܓܘܪܐ. ܪܒܐ ܝܢܐ ܩܪܝܐ، ܪܒܐ ܝܢܐ ܩܪܝܐ ܩܐ ܡܠܟܘܬܐ، ܐܝܢܐ ܚܕܟܡܐ ܝܢܐ ܓܘܒܝܐ. ܘܠܐ ܟܠ ܕܐܡܪ ܡܪܝ ܡܪܝ ܒܬ ܥܒܪ ܡܠܟܘܬܐ ܕܫܡܝܐ. ܘܠܐ ܫܩܠܚ ܠܒܐ ܩܐ ܓܢܢ ܘܐܡܪܚ ܩܕ ܐܚܢܢ ܐܝܬܠܢ ܪܥܝܐ ܛܒܐ ܘܕܒܝܚܐ ܝܠܗ ܓܢܢ، ܗܐ ܡܚܒ ܠܢ. ܘܐܕܝܘܡ ܩܡ ܩܘܕܡܐ ܒܥܐ ܕܕܥܪܚ. ܐܝܢܐ ܟܡܐ ܐܢܐ ܩܒܠܢ ܠܗ ܗܘ ܪܥܝܐ ܛܒܐ ܓܘ ܚܝܘܬܝ ܡܕܒܪܢܐ؟ ܟܡܐ ܐܢܐ ܒܐܙܠܢ ܒܬܪܗ؟ ܗܘܚ ܗܫܝܪ ܡܘܚܒ̈ܝ، ܦܬܚܚ ܠܗܘܢ ܥܝܢ̈ܢ ܘܚܝܠܢ، ܣܒܒ ܠܐ ܝܠܗ ܡܠܝܢܬܐ ܩܕ ܐܡܪܢ ܐܢܐ ܐܝܬܠܝ ܝܫܘܥ ܪܥܝܐ ܛܒܐ، ܕܒܝܚܐ ܝܠܗ ܓܢܗ ܒܘܬ ܕܝܝ، ܐܝܢܐ ܐܢܐ ܟܡܐ ܒܕܒܚܐ ܝܘܢ ܩܐ ܐܚܘܢܝ. ܡܪܝܐ ܒܪܟ ܩܐ ܟܠܘܟܘܢ، ܐܠܗܐ ܩܒܠ ܠܗ ܡܢܢ، ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܐܢܝ ܕܝܕܥܚ ܠܗܘܢ ܕܠܐ ܝܕܥܚ ܠܗܘܢ. ܐܡܝܢ.